ཇུ་ལེ། དེ་རིང་གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཆེ་ཡ་གུན། ལ་དྭགས་རང་སྐྱོང་ཚོགས་པའི་དེད་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་Social and Education Welfare Association ནི་གོ་ཆེས་རྟེན་འབྲེལ་སི་ཝིལ་ཀའུན་སིལ་སེ་ཀྲེ་ཊེ་རི་ནང་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་དེད་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་Out of School Children Under the RTE Act ནང་ལོགས་ཀ་ཡུ་ཊི་ལ་ད་ནི་ལས་གྲྭ་ཞིག་གི་གོ་ཆེས་རྟེན་འབྲེལ་ལས་བུ་ཚ་གུན་ནི་མཐོ་རིམ་སློབ་གྲྭའི་ནང་འགོ་འཛུགས་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་དེད་དཔོན་ཕི་རོ་ཟ་ཨ་མད་ཁཱན་ནིས་ཨ་ཛ་དི་ཀ་ཨམ་རུད་མ་ཧཱ་ཨུད་སབ་རང་དབང་ངི་ལོ་75འཁོར་མཁན་ནི་རྩིས་པའི་ནང་པུ་ལིས་ལས་ཁུངས་སི་གྲ་སྒྲིག་མཛད་མཁན་མདའ་འཕངས་སི་འགྲན་བསྡུར་རི་རྟིང་མཇུག་གི་མཛད་སྒོའི་མཇུག་བསྡུ་མཛད་དེ་ནོག། ཀ་ས་ཏ་ན་ཚོན་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པའི་དེད་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནིས་དེ་རིང་Social and Education Welfare Association ནི་གོ་ཆེས་རྟེན་འབྲེལ་མཛད་དེ་ནོག། འི་སྐབས་འི་སྡེའི་ཁྲི་པ་འཇིགས་མེད་བསྟན་འཛིན་ནི་སེ་བའི་དམིགས་ཡུལ་དང་འཆར་གཞི་གུན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། འི་ཚོགས་པ་བརྒྱུད་དེ་ཉམ་ཆུང་ངལ་བ་ཅན་གུན་སྐྱེད་ལ་ཁྱོང་ཅེས་དང་ཁོང་གུན་ལ་ཅི་ས་གང་ཐོག་ནེ་རོགས་སེ་མཛད་ཅེས་ཨིན་ཞུས་ཏོག། འི་སྐབས་དེད་དཔོན་ནིས་བཀྲ་ཤིས་རྒྱལ་མཚན་ནིས་Social and Educational Welfare Association ནི་དམིགས་ཡུལ་དང་འཆར་གཞི་གུན་ལ་བསྟོད་ད་མཛད་ཏོག། ཡང་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་ཙམ་ཐུབ་རོགས་མཛད་ཅེས་སི་བློ་སྐྱེལ་སལ་ཏོག། National Commission for Protection of Child Rights and Samagra Shiksha, Department of School Education ནི་ཕྱོགས་ནེ་གྲ་སྒྲིག་མཛད་དེ་སློབ་གྲྭ་ཁང་ང་མ་ཆ་མཁན་ཕྲུ་གུ་གུན་ནི་ཕི་ཡ་གླེ་འཛིན་གྲྭ་12པའི་བུ་ཚ་གུན་ནི་སློབ་གྲྭའི་པ་རས་ཧོལ་ལི་ནང་ལས་གྲྭ་ཞིག་གྲ་སྒྲིག་མཛད་དེ་ནོག། འི་ལས་གྲྭའི་སྐབས་ལ་དྭགས་རང་སྐྱོང་ཚོགས་པའི་དེད་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མགྲོན་གཙོ་དང་གླེ་དང་ཀར་གིལ་རྫོང་གཉིས་ཀའི་ཡོན་ཏན་ནི་དཔོན་པོ་ཆེན་མོ་གུན། གླེ་དང་ཀར་གིལ་རྫོང་གཉིས་ཀའི་ཌའེ་ཊི་པྲིན་སི་པལ་གུན་དང་ཛོ་ནལ་ཨེ་ཇུ་ཀེ་ཤན་ནི་དཔོན་པོ་གུན་བཞུགས་ཏེ་ཡོད་པིན། དེ་རིང་ཀར་གིལ་རྫོང་ནང་པུ་ལིས་པབ་ལིག་ཨར་ཅེ་རི་ཊོར་ན་མེན་ཊི་རྟིང་མཇུག་གི་མཛད་སྒོ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་དེད་དཔོན་ཕི་རོ་ཟ་ཨ་མད་ཁཱན་ནི་དབུ་བཞུགས་སི་ནང་ཊི་སུལ་ཏན་ཅོ་སི་ཊེ་ཌི་ཡམ་བེ་མ་ཐང་ཀ་རྩེས་ཏེ་ཨིན་ནོག། འི་འགྲན་བསྡུར་བོ་ཨ་ཛ་དི་ཀ་ཨམ་རུད་མ་ཧཱ་ཨུད་སབ་ཡང་ན་རང་དབང་རང་བཙན་ནི་ལོ་75འཁོར་མཁན་ནི་རྩིས་པའི་ནང་པུ་ལིས་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་དེ་ནོག། འི་འགྲན་བསྡུར་རི་སྐབས་ལ་དྭགས་རང་སྐྱོང་ཚོགས་པ་ཀར་གིལ་རྫོང་དཔོན་སན་ཏོཤ་སུག་དེབ། ཨེས་ཨེས་པི་ཨ་ན་ཡད་ཨ་ལི་ཅོ་དྷ་རི། སབ་ཌི་བི་ཞ་ནལ་མེ་ཇིས་ཊ੍ރེཊ་སང་ཀུ་མོ་ཨིན་ནུ་དིན། ཌི་ཨེས་པི་ཨིབ་ཏི་ཀར་ཏ་ལིབ་ཅོ་དྷ་རི་དང་གཞན་དྲག་ཞན་མང་པོ་ཞིག་བཞུགས་ཏེ་ཡོད་པིན། འི་རྟིང་མཇུག་གི་འགྲན་བསྡུར་རི་ནང་ཊས་ཀན་གྲོང་དང་ཅང་ཅིག་གཉིས་ཀའི་བར་ལ་རྩེས་ཏེ་ཊས་ཀན་གྲོང་ངིས་པོའིན་ཊ་12ནེ་རྒྱལ་ཁ་ལེན་ཏེ་ནོག། पुलिस का जो है law and order की तरफ इतना ध्यान मेरे ख्याल में जिस तरह से वैली में या बाकी जगहों पे उतना जरूरत नहीं है। तो इसलिए अगर जितना ज्यादा यहाँ पे हमारे जो यूथ को बढ़ावा देने में, उनके टैलेंट, उन जो छुपे हुए टैलेंट है उनको उभारने में, उनको ऐसे प्लेटफॉर्म अगर आप मुहैया करेंगे तो ये हमारे लद्दाख पुलिस का बहुत ही बड़ा कंट्रीब्यूशन होगा। For taking part in a bigger tournament being organized by Police Headquarters Ladakh. So, sir, around 10 teams from District Kargil will be heading to Leh for the tournament on 21st. Also, we will be taking out a large-scale Safai Abhiyan campaign on 28th of March, starting from main market, mainly stressing on the need to keep a town clean. Prime Minister Kaushal Vikas Yojana ནང་ལོགས་ཀ་རྩལ་ལ་ཡར་རྒྱས་བཏང་ཅེས་སི་སྒྲིག་རིམ་མི་ཁག་ཅིག་གི་ཚུལ་ལ་ཀོ་ཤལ་མེ་ལ་ལེ་དང་ཀར་གིལ་རྫོང་གཉིས་ཀོའི་ནང་Technical Education and Skill Development ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་ཅེས་ཨིན་ནོག། ལེ་ནང་ཀོ་ཤལ་མེ་ལ་ཨིན་ན་ཟླའི་ཚེས་27དང་ཀར་གིལ་རྫོང་ནང་ཨིན་ན་ཟླའི་ཚེས་24ཞག་ག་གྲ་སྒྲིག་ཅོ་ཅེས་ཨིན་ནོག། སྲིད་བློན་ནི་སྐིལ་རི་སྐིལ་དང་ཨབ་སྐིལ་ལི་དམིགས་ཡུལ་བོར་ཏེ་ཡོད་མཁན་བོ་གྱེན་ལ་ཁྱེར་ཅེས་སི་ཕི་ཡ་འི་ལས་གྲྭ་བོ་ལ་དྭགས་དབུས་གཞུང་མངའ་སྡེའི་རྫོང་གཉིས་ཀོའི་ནང་གྲ་སྒྲིག་ཅོ་མཛད་ཅེས་ཨིན་ནོག། འི་སྐོར་ལ་ལ་དྭགས་དབུས་གཞུང་མངའ་སྡེའི་Technical Education and Skill Development ལས་ཁུངས་སི་དྲུང་ཆེ་པདྨ་ཨང་མེས་འི་ཟུག་མོལ་ལ་མཛད། Sensitization workshop ང་ཏང་ཕྲུ་གུ་ན་ཨེགས་པོ་ཇར་ཡིན་ཁྱེར་ཀྱི་ང་ཏང་ཅི་ཅི་སྐིལ་ཊ੍ރེ་ནིང་ང་ཏང་བཏང་ནོག། ཏེ་ནེ་Department of Skill Development ང་ཏང་པུ་ར་ཨེ་ཕར་ཊས་ཨིན་ནོག་ཀི་འི་ལོ་ང་ཏང་ཊ੍ރེ་ནིང་མང་པོ་ཞིག་བིང་ཅེས་ཨིན། प्रधान मंत्री कौशल विकास योजना के अंडर ང་ཏང་ཤོརཊ་ཊརམ་ཊ੍ރེ་ནིང་ཡོང་ནོག། 3 months, 6 months, 1 year. ཏེ་ནེ་ང་ཏང་ITIs ཉིས་ཨིན་ནོག། We have polytechnics also. Then there are certain other institutes which are coming up. ཏེ་ནེ་ང་ཏང་ཊ੍ރེ་ནིང་throughout we are going to give a lot of training. So this workshop is only as an exposure ཀི་ང་ཏང་ཡུཐ་གྱུས་ཆ་གོས་ཀི་ཅི་ཊ੍ރེ་ནིང་ང་ཏང་ཐོབ་ཅེས་ཨིན་ནོག། And they register accordingly. So throughout the year there are lots of opportunities for many trainings that we are coming up with. འི་ཝོརཀ་ཤོབ་པེ་ནང་ང་ཏང་ཨེན་ཊར་པྲེ་ནར་ཤིབ་ཨེགས་པར་ཊས་བོ་ཏེན། ང་ཏང་ད་སློཊ་ས་ཞིག་ཉུང་ཆེ་སོང་སྟེ་མ་ན་ང་ཏང་this is a good idea. ང་ཏང་བེན་ཕ་ནེ་ཡང་ཅིག་སི་པི་ཀར་ཞིག་will try to get somebody. ཏེ་ང་ཏང་ཡུཐ་ཏེ་ཕི་ཡ་ང་ཏང་ལ་ཙོགས་ཨོ་པོར་ཅུ་ནི་ཊིས་ཡོད་ཀྱག from government, from banks, regarding loan opportunities. སོ་ང་ཏང་མི་གུན་ཊྲེན་སོང་སྟེ་སྟིང་ནེ་རང་ངི་བིས་ནེས་སི་ཊཱཊ་ཅོ་ཨིན་སམ་ན་རང་ངི་ལས་སི་ཊཱཊ་ཅོ་ཨིན་སམ་ན་there are many opportunities given by the government and the banks. So we'll tell people about those opportunities as well. ཟངས་དཀར་རི་སབ་ཌི་བི་ཞ་ནལ་མེ་ཇིས་ཊྲེ་ཊི་བཀའ་ནང་བཞིན་རེ་བེ་ནིའུ་ཨིན་ཕོར་མེ་ཤན་དང་མེ་ཀ་ནི་ཀལ་ཌི་པཱརޓ་མེནཊ་ནི་ཏུས་དེ་ཞིག་གིས་དེ་རིང་པན་ཟི་ལ་སྐྱོད་དེ་ཁ་ཕང་ཅེས་སི་ལས་གཞི་གུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། འི་སྐབས་ཁ་མང་པོ་ཡོད་མཁན་དང་རླུང་པོ་རྒྱུག་མཁན་པའི་བཞག་སྟེ་འི་ཏུས་དེ་ཨ་སྐལ་ལ་བྱུང་སྟེ་ནོག། འི་སྐབས་ཏུས་དེ་ནམ་ཟླ་ཇོག་བདེ་མོ་ལུས་ན་ཁ་ཕང་ཅེས་སི་ལས་གཞི་ཡང་སྐྱར་འགོ་འཛུགས་མཛད་ཅེས་ལ་ཌོ་ཟར་ཨོ་པ་རེ་ཊར་ལ་བསླབ་བྱ་སལ་ལ་མཛད་དོག། ཌོ་ཟར་ཨོ་པ་རེ་ཊར་རིས་པན་ཟི་ལ་ནེ་པ་དུམ་ཕྱོགས་སེ་རྒྱ་ལམ་ཉི་མ་གསུམ་མི་ནང་ལོགས་ཀ་ཕེ་ཅེས་སི་བློ་སྐྱེད་སལ་ཏོག། པ་སེ་ཏེ་པར་ལ་མཚམས་ཞུ་ཅིག། མི་མང་པོ་འདུག་ཀྱག་ལོ། ཕྲུ་གུ་ཆུང་ནང་མི་ཆི་མི་གུན་ནི་ཕ་མང་སྟངས་ཅིག་སྟ་ཅན་གྱི་ཡོད་ཀྱག་ལོ། ཧན། ཨ་པི་ལེ་སི་ཡང་ཅང་ཟེར་ར་རག་གིན་ད། ཨ་པི་ལེ་ཨ་པི་ལེ། ཡང་ང་གསུམ་པོ་ཅི་ནོག་ཨ་པི་ལེ། ཁ་རས་སྐབ་ཅེས་ལག་པ་བཀྲུ་ཅེས་བར་གང་པོ་ཅེས་ཟེར་ནོག་པ་ཅི་ཅོ། ཚང་མ་སང་ཁག་ཅན་པོ་རང་རང་སིར་ཀ་ལེ་བ་ན་བེག་སིན་ཀ་ནེ་མེ་སལ་ཅེས་ཟེར་ནོག། ཨི་ཀ་ཡོང་། ད་ཧ་གོ། ལ་དྭགས་རང་སྐྱོང་ཚོགས་པ་ཀར་གིལ་རི་པོན་ཕི་རོ་ཟ་ཨ་མད་ཁཱན་ནིས་དེ་རིང་དང་ཐོ་རེས་ཉི་མ་གཉིས་སི་སྐོར་གཡེང་ལས་ཁུངས་དང་འབྲེལ་ཏེ་ཊེག་སི་ཌ་རའི་བར་ཀུན་ལ་སོཕ་སྐིལ་ལི་སྦྱོང་བརྡར་སལ་ཅེས་སི་གོ་ཅེས་རྟེན་འབྲེལ་མཛད་དེ་ནོག། འི་སྐབས་འཛིན་སྐྱོང་ཨ་ག་སའིད་ཨར་མན་དང་ཀར་གིལ་རྫོང་ངི་རྫོང་དཔོན་སན་ཏོཤ་སུག་དེབ་ཀུན་ཊུ་རིསཊ་ཕེ་སི་ལི་ཊེ་ཤན་སེན་ཊར་རི་ཀ་ཞལ་འཛོམས་སྐྱོད་དེ་ནོག། འི་སྐབས་གསུང་བཤད་སལ་ལ་མཛད་དེ་ཅིག་དེ་དཔོན་ནིས་ཀར་གིལ་ནེ་ཨ་མར་ནཱཐ་དི་གནས་མཇལ་ལི་ཕི་ཡ་རྒྱ་ལམ་35ཞིག་གི་འཆར་གཞི་མཛད་དེ་ཡོད་དེ་ནོག། ཀ་བོ་གྲུབ་ན་སྐོར་གཡེང་བརྒྱུད་དེ་ཀར་གིལ་རྫོང་ངི་ནང་གཞན་དང་མི་འདྲ་བའི་ཡར་རྒྱས་ཆ་ཅེས་སི་རེ་བ་ཡོད་མོལ་ཏོག། ཡང་མི་མང་སི་ཡོང་སྒོ་མང་ང་ཆ་ཅེས་སི་རེ་བ་ཡིན་ནོག། འི་སྐབས་ཊེག་སི་ཌ་རའི་བར་ཀུན་ནིས་འི་སྦྱོང་བརྡར་རི་ཀ་ནེ་ཕན་ཐོགས་ལེན་དགོས་མོལ་ཏེ་ཀར་གིལ་ལི་རྫོང་དཔོན་ནི་ཤུགས་རྒྱབ་པ་མཛད་དེ་ནོག། འི་མཛད་སྒོའི་སྐབས་གུ་ལམ་ CEO ARTO Khadim Hussain, Assistant Director Tourism Agha Saeed Toha, Deputy Director Zurba Mohammad Hussain དང་གཞན་དྲག་ཞན་མང་པོ་ཞིག་ཐུགས་ས་མཛད་ཏོག། वो मई का टाइम दिया है उन्होंने, इंशाल्लाह अभी हम जब उनका दूसरा, मैंने उनको कहा है कि फॉर्मली वो हमारे डीसी साहब को अभी डायरेक्टली में दे देंगे, तो उस पे हम लोग सब मिलकर बैठ के काम कोशिश करेंगे और एक अच्छा सा उनको ट्रैकिंग रूट, जो रूट है उसका पूरा नक्शा हम दे देंगे, ताकि अगर वो होता है तो हमारे यहाँ पर एक बहुत ही बड़ा इनकलाब होगा। आप लोग खुद समझ लें कि लाखों के तादाद में यात्री आते हैं, अगर उनका आना जाना यहाँ से होगा तो टैक्सी वाला, होटल वाला, रेहड़े वाला, घोड़े वाला सब होगा। आपको पता है, हमारे पास बहुत तरह तरह के टूरिस्ट प्लेसेस है, अलग अलग कल्चर है दिखाने के लिए। एडवेंचर टूरिज्म है, जैसा कि सीओ साहब ने बताया, कल्चरल टूरिज्म भी कर सकते हैं, बाकी सारी चीजें भी है। तो हमारा यही मकसद होना चाहिए कि जो भी टूरिस्ट यहाँ पे आता है, उसको हम हमारी बहुत ज्यादा खातिरदारी के लिए मेहमान नवाजी करें, तो अगर वो आगे जाके सारी चीजें लोगों को बताए और हमारा इसी तरह से टूरिज्म बढ़ते हुए लोगों का बहुत ज्यादा फायदा हो। རྒྱ་གར་ལ་རང་དབང་རང་བཙན་ཐོབ་སྟེ་ལོ་75འཁོར་མཁན་ནི་རྩིས་པའི་ནང་དེ་རིང་པབ་ལིག་པུ་ལིས་ཨར་ཅི་རི་ཊུར་ན་མེནཊ་ཞིག་པུ་ལིས་སི་ཕྱོགས་ནས་རྡ་ར་སི་ནང་གྲ་སྒྲིག་མཛད་དེ་ནོག། འི་སྐབས་ཡུལ་སོ་སོའི་ཨར་ཅི་རི་ཊིམ་30ཞིག་གིས་ཁག་ལེན་ཏེ་ནོག། དེ་རིང་སྟིང་མཇུག་གི་འགྲན་བསྡུར་རི་སྐབས་བིམ་བྷར་དང་སྐར་ཆེན་མུ་རཱད་བག་གཉིས་ཀོའི་བར་ལ་འགྲན་བསྡུར་སོང་སྟེ་བིམ་བྷར་ཊིམ་མིས་རྒྱལ་ཁ་ལེན་ཏེ་ནོག། འི་འགྲན་བསྡུར་རི་ནང་སྐར་ཆེན་མུ་རཱད་བག་ག་ཨང་གྲངས་192 དང་བིམ་བྷར་ཊིམ་མ་ཨང་གྲངས་196ཐོབ་སྟེ་ནོག། འི་ཊུར་ན་མེནཊ་རི་སྐབས་རྡ་ར་སིའི་SDM སྐུ་མགྲོན་གཙོ་དང་BDC མེམ་བར་དང་རྡ་ར་སིའི་SHO དང་གཞན་དྲག་ཞན་མང་པོ་ཞིག་སྐྱོད་དེ་ཡོད་པིན། སྟིང་མཇུག་ག་SHO རྡ་ར་སིས་རྩལ་པ་ཀུན་ལ་གསོལ་རས་དང་ལག་ཁྱེར་ཀུན་བགོས་ཏེ་སལ་ལ་མཛད་ཏོག། ཏེ་ཡ་ཡུལ་ལི་མངའ་སྡེའི་ཁྲི་པ་ཕུན་ཚོགས་དབང་ཕྱུག་འགོ་པ་ཚེ་རིང་དབང་ཕྱུག་ལོ་ཙཱ་བ་ཡུཐ་ཝིང་ངི་ཁྲི་པ་འཇིགས་མེད་ས་ར་དང་ཨ་མ་ཚོགས་པའི་དབུ་སྐྱོང་ཀུན་ནི་ཕྱོགས་ནས་ལ་དྭགས་གཞུང་མངའ་སྡེའི་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེ་ཌོ་ཀེ་ཊ་བཀྲ་ཤིས་རྒྱལ་མཚན་ཀུན་ལ་ཨེ་ཝ་རེསޓར་འཇིགས་མེད་མཐར་ཕྱིན་ལ་དངུལ་རོགས་སལ་ཅེས་པ་ཐུགས་རྗེ་ཆེ་ཞུ་རུག། སྟེཊ་བེངཀ་ཨོཕ་ཨིན་ཌི་ཡའི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་ཀ་མར་ཤལ་ཧོར་ཊི་ཀལ་ཅར་རི་འགྲུལ་ལིན་ཡོད་ཁན་ནི་སྟིང་མཇུག་གི་མཛད་སྒོ་ཐོ་རེས་ཆུ་ཚོད་12སི་ཀ་ཕེ་ཡུལ་ལི་ནང་ཚོགས་ཤེས་ཨིན་ནོག། འི་སྐབས་ཅིཕ་ཧོར་ཊི་ཀལ་ཅར་ཨོ་ཕི་སར་ཚེ་དབང་ཕུན་ཚོགས་སྐུ་མགྲོན་གཙོས་ཚུལ་ལ་ཏུ་ཤེས་ཨིན་ནོག། ཨིན་ན་ཙོགས་ལ་དེ་རིང་ཧོར་ཊི་ཀལ་ཅར་ཌི་པཱརޓ་མེནཊ་ཏི་ཕྱོགས་ནེ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་བདེ་སྐྱིད་ནུབ་རའི་ནང་གྲ་སྒྲིག་མཛད་དུག། འི་སྐབས་ཧོར་ཊི་ཀལ་ཅར་ཌེ་ཝེ་ལོབ་མེནཊ་ཨོ་ཕི་སར་མོ་ཧམ་མད་ཇ་ཕར་རིས་ཞིང་པ་པ་ཀུན་ལ་ཅུ་ལི་ཀུ་ཤུའི་ལག་ཚུགས་བཙུགས་ཅེས་སི་སྐོར་ལ་བསླབ་བྱ་སལ་ལ་མཛད་དེ་ནོག། མཛད་སྒོའི་སྐབས་མངའ་སྡེའི་ཁྲི་པ་ཡུལ་ལི་འགོ་པ་མེམ་བར་དང་ཞིང་པ་པ་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན་ཞུ་རུག། སོ་པར་ནི་དག་ས་ང་དང་པག་པུ་ཨ་རེ་པག་པི་གྲིན་ཧའུ་སི་ཡ་ཌུ་ཨེལ་གྲིན་ཧའུ་སི། སའིཛ་པོ་ཁྱེར་ན་32 བའི་ 18 ལེ། རིང་པོ་32 ཡང་པོ་18། ཏེ་ན་ཙོགས་ལ་ཨན་ཇུ་མན་ཨི་མ་མི་ཡ་ཝུ་མེནས་ཝིང་གི་ཕྱོགས་ནེ་ཞག་གཉིས་སི་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་ཨ་ཅི་ན་ཐང་དང་ཧ་ནུ་ཐང་ངི་ནང་གྲ་སྒྲིག་མཛད་དེ་ནོག། འི་སྐབས་ཞིང་པ་པ་མང་པོ་ཞིག་ཞལ་འཛོམས་མཛད་དེ་ནོག། པ་ལཱས་ཊིག་བོ་ཊལ་ལི་ཆུ་ཡོང་མི་ར། ཏེ་འོ་ཏེ་ནེ་ཧོ་ཊེལ་ཚང་མ་པ་ལཱས་ཊིག་གི་ནང་ཙམ་ར་ཏེ་པ་ལཱས་ཊིག་ག་ནི་ཟི་མོ་ཁོ་ཡོང་བ་ནོག་པ། ཏེ་བས་ཕན་ངའི་པ་ལཱས་ཊིག་པ་བེན་ཅོ་ཏེ་ཡ་བེན་སོང་ཨ། ཏེ་ཙོགས་ལ་ཏེ་ནེ་ང་ཏང་བུ་མོ་ཞིག་ན་མ་ཁྱ་ཅིག་རག་ཏག་སང་མི་ར་མི་འདྲ་དེ་ཟེར་ཏེ་མ་ན། ཏེ་ནེ་ཁོ་ན་ཁོ་ན་ཏེ་འོ་མང་ང་མང་ང་ཆེན་ཅང་ཐོ་རེ་ཏེ་འོ་མ་ཏང་ན་བུ་མོ་ས་ཅེ་སི་ཏུ་སང་ལེ་བ་ནོག་པ། ཨ་མོ་ལ་ཌའུན་མོ་ལ་ཆ་མི་ར་དའི་ཤིག་ན་ལའོ་ནེ་ཏོ་ཤུཊ། བུ་མོ་མེ་ཡ་ཐུབ་ཅེས་ཨ་བ་མ་ས་ཅེས་བུ་མོ་ཆུ་ཨ་ཅེས་ཅེས་ཏེ་འོ་ཏང་མ་ཡན་པ་སྡིག་པ་སོང་པ་ཏང་མ་ཡན་པ་ཅི་ཅེས་ཡོད་ཀ་ཅི་ད་ཏང་ཨ་ནི་ཡོད་ཀ་ཅི་ཀ་ནི་ཁོང་ཏེ་ཙོགས་པོ་མི་ཅོ་ཅེས་དག་ས་རེ་ང་ཏང་ཨ་མ་ནེ་ཏེ་ཙོགས་ཀ་རེ་ཀ་མ་ནེ་མི་ཅོ་ཅེས་ངན་པ་ཀ་ཟུག་ཞིག་ཡོད་ཏེ་ད་ཁྲིམས་སི་ཀ་ཟུག་ཅེས་དག་ས་ཙོགས་ན་ཡང་མི་བུ་ནུ་བུ་ངན་པ་ཏེ་ལོག་སི་ཁོང་། ལ་དྭགས་གཞུང་མངའ་སྡེའི་SSRB་ལས་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་ཝའིལ་ཌ་ལའིཕ་དང་ཕོ་རེསྚ་གཱཌ་དི་ཀོ་ནས་དགུ་ཁྱབ་བསྒྲགས་མཛད་དེ་ཨིན་པིན། ཀ་བོ་ནང་བཞིན་ཨོ་པན་མེ་རིཌ་ཕི་ཡ་ཀོ་ནས་ལྔ། RBA་ཕི་ཡ་ཀོ་ནས་གཅིག་དང་ST་ཕི་ཡ་ཀོ་ནས་གསུམ་ཡོད་དེ་ནོག། ཞིབ་གསལ་ངེ་ཞ་ན་ཨིན་ན་ལས་ཁུངས་ནེ་ཐུགས་རྒྱུས་ཅོ་མཛད། དེ་རིང་ཧུན་དར་སྤྱི་འཐུས་ཀུན་བཟང་ལོ་ཊོ་སི་དབུ་སྐྱོང་ཨིན་ན་གུ་ལམ་ཧ་སན་VC་ཅེར་མེན་གུ་ལམ་ཧུ་སེན་པঞ্ಚ་དང་ཕ་ཏི་མ་བྷ་ནོ་པঞ্ಚ་ཀུན་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཐུག་སྟེ་ཧའི་སྐུལ་ལར་རྒྱབ་པ་ཅ་ཐང་ཨིན་ན་རྒྱལ་སྤྱིའི་དགེ་རྒན་དང་ཀ་ལ་རག་དང་པི་ཡོན་ནི་ཀོ་ནས་སྟོང་པ་ཡོད་ཁན་ཀུན་མགྱོགས་པ་སྐང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཏེ་ན་ཙོགས་ལ་འི་ཐུས་ཌེ་ཨིན་ན་ཙོགས་སེ་དྲན་སྐུལ་ལི་ཞུ་ཤོག་ཅིག་ཀ་མི་ཤ་ནར་སེ་ཀྲེ་ཊ་རི་ཕྱག་ཨང་སྟལ་ལ་མཛད་དེ་ནོག། དེ་རིང་NDS་སི་ཊེ་ཌི་ཡམ་མི་ཀ་18th Kargil War Heroes T20 Cricket Tournament་2021-22་འགོ་འཛུགས་སོང་སྟེ་ནོག། འི་འགྲན་བསྡུར་བོ་Sports and Culture Welfare Society་ཆུ་ཤོད་དི་ཕྱོགས་ནེ་གྲ་སྒྲིག་ཅོས་ཏེ་ཨིན་ནོག། འི་འགྲན་བསྡུར་རི་ནང་ལེ་དང་ཀར་གིལ་རྫོང་ངི་ཊིམ་40་ཞིག་གི་ཁག་ལེན་ཨིན་ཅི་ན་ཨིན་ནོག། དེ་རིང་འགྲན་བསྡུར་དང་པོ་ལ་ཏོ་ཀར་གིལ་དང་ཊིབ་ཊོབ་ལེ་གཉིས་ཀོའི་བར་ལ་སོང་སྟེ་ཊིབ་ཊོབ་བི་རན་26་ནེ་རྒྱལ་ཁ་ལེན་ཏེ་ནོག། འི་འགྲན་བསྡུར་བོ་མར་ཆི་ཚེས་18་ནེ་འགོ་འཛུགས་སོང་སྟེ་སྟིང་མཇུག་གི་འགྲན་བསྡུར་ཨེ་པི་རིལ་ཚེས་23་མི་ཞག་ག་མཇུག་བསྡུ་ཅེས་ཨིན་ནོག། དེ་རིང་འགོ་འཛུགས་ཀྱི་མཛད་སྒོའི་སྐབས་ཆུ་ཤོད་དི་སྤྱི་འཐུས་མིར་ཛ་མེ་དི་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དོག། ཀྱི་ཧོ་ཚེ་སེ་ལེ་ཏུ་ཀུ་ནི་ན་ང་ཏང་ཡང་ཕུ་ལོ་ཨམ་ག་ལ་ཛ་སི་ན་ཡི་ཤ་ཅར་ཅིག་པ་རང་རང་ཡི་ཁམས་ཏེ་ཁྱོ་ཏ་ཡི་རང་ཡི་ཁོ་སང་མ་རྒྱུ་ཟེར་ཏེ་ན་ཉམ་པོ་ཉམ་པོ་ནེ་ཤ་ནལ་ལེ་ཝེལ་ཨིན་ཊར་ནེ་ཤ་ནལ་ལེ་ཝེལ་ཟེར་ཏེ་ང་ཏང་ཏེ་སང་རྒྱུན་ལ་ཤ་ཅར་སི་སྐབས་ཐོབ་ནོག། ཏེ་ཕི་ཡ་ངས་ཏེ་ན་ཡོད་ཅུང་གི་ཡོད་ཅ་སེ་ལེ་ཏུ་ཀུ་ནི་ན་ཙམ་ཞིག་ཉམ་པོ་ཉམ་པོ་པར་ཊི་སི་པེཊ་མཛད་དེ་ཡིན་ཙོགས་ཀ་ཀུན་ཅ་ཟ་རུ་རེད། एक बार फिर से सजद हुसैन तैयार। अच्छी गेंद यहाँ पे। सामना करेंगे टीम में कौन? अच्छी गेंद के जवाब में यहाँ पे। སྟིང་མཇུག་པའི་ཀ་གནས་ཚུལ་ཁག་ཅིག་ཡ་གོ་ནི་ཡང་ལན་ཅིག་སན་ན་ཛད། ལ་དྭགས་རང་སྐྱོང་ཚོགས་པའི་དེད་དཔོན་ཨེཌ་བོ་ཀེཊ་བཀྲ་ཤིས་རྒྱལ་མཚན་ནི་སོ་ཤལ་ཨེན་ཌ་ཨེ་ཇུ་ཀེ་ཤ་ནལ་ཝེལ་ཕེར་ཨེ་སོ་སི་ཨེ་ཤན་ནི་གོ་སྒྲིག་རྟེན་འབྲེལ་ཀོན་སིལ་སེ་ཀྲེ་ཊེ་རི་ཊི་ནང་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་དེད་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་Out of School Children Under the RTE Act ནང་ལོགས་ཀ་ཡུ་ཊི་ལ་ཏ་ནེ་ལས་གྲྭ་ཞིག་གི་གོ་སྒྲིག་རྟེན་འབྲེལ་གླེ་བུ་ཚ་ཀུན་ནི་མཐོ་རིམ་སློབ་གྲྭའི་ནང་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་དེད་དཔོན་ཕི་རོ་ཟ་ཨ་མད་ཁཱན་ནིས་ཨ་ཟ་དི་ཀ་ཨམ་རུད་མ་ཧོ་ཙབ་རང་དབང་ངི་ལོ་75འཁོར་ཁན་ནི་རྩིས་པའི་ནང་པུ་ལིས་ལས་ཁུངས་སི་གྲ་སྒྲིག་མཛད་ཁན་མདའ་འཕེན་སི་འགྲན་བསྡུར་རི་སྟིང་མཇུག་གི་མཛད་སྒོའི་མཇུག་བསྡུ་མཛད་དེ་ནོག། ཨིན་ནའང་ད་མཉམ་པོ་དེ་རིང་གནས་ཚུལ་ཀུན་ང་དགོངས་པ་སལ་ལ་མཛད། ཇུ་ལེ།